ທະເຈົ້າກໍໝາຍເຖິງຄວາມຮູ້ຕ່າງໆ ທີ່ເພິ່ນນຳອອກມາ. ພະທຳກໍຄືແນວທາງການໃຊ້ຊີວິດ, ການປະຕິບັດຕົວເອງ, ແນວທາງການຄິດ, ການພູດ, ການກະທຳ. ພຸດ ທຳ ສົງ ຄືຕົວຂອງເອງ. ໃຫ້ເຊື່ອໝັ້ນໃນຕົວຂອງເອງພ້ອມ ໃນພຸດທຳນັ້ນແຫຼະ. ຖ້າເຮົາຢູ່ໃນຫຼັກນີ້ ເຮົາບໍ່ໄດ້ຄອນແຄນ ບໍ່ໄດ້ຫວັ່ນໄຫວກັບຄວາມເຊື່ອຢ່າງອື່ນ ກັບສິ່ງອື່ນໆ ທີ່ເຂົ້າໃຈວ່າຊິມາດົນບັນດານອັນນັ້ນອັນນີ້ໃຫ້ເຮົາມີຄວາມສຸກໄດ້ ຫຼືສາບແຊ່ງໃຫ້ເຮົາມີທຸກໄດ້ ຫຼືດົນບັນດານໃຫ້ເຮົາເຈັບໄຂ້ໄດ້ປ່ວຍ ໝູ່ນີ້ນະ ບໍ່ໄດ້ໄປສົນໃຈເລີຍ. ນີ້ບອກວ່າໃຫ້ທຸກຄົນຕັ້ງໝັ້ນສັດທາ ບໍ່ຫວັ່ນໄຫວໃນພະລັດຕະນະໄຕເທົ່ານັ້ນ. ທຸກຄົນນັ້ນນະ ມີທາງລອດປອດໄພເບິດຈາກອະບາຍ. ຖືເອົາພະພຸດທະເຈົ້າ ພະທຳ ພະສົງ, ພະສົງເອົາໂຕເອງໂລດເດີ. ນອກນັ້ນເປັນສົມມຸດຕິສົງທີ່ອົງໃດທີ່ເພິ່ນສະແດງທຳໃນອະລິຍະສັດສີ່ ໃນການພາວະນາກຳມະຖານ ບໍ່ໄດ້ໄປສັ່ງສອນຢ່າງອື່ນເລີຍ ກ່ຽວກັບຖືຜີສາງນາງໄມ້ ເທວະດາ ອິນພົມຍົມນາກຕ່າງໆ ລະຖິ້ມໃຫ້ເບິດເລີຍຂອງພວກນັ້ນ. ເຖິງມັນຊິມີຢູ່ ມັນກໍເຮັດຫຍັງບໍ່ໄດ້ ຊ່ອຍຫຍັງບໍ່ໄດ້. ນີ້ໃຫ້ເຄຍຖິ້ມໃຫ້ເບິດເລີຍ. ຈຶ່ງບອກວ່າໃຫ້ສັດທາຢ່າຫວັ່ນໄຫວ ຢ່າຫວັ່ນໄຫວ. ພະອິນມີ ພົມມີ ເປດຜີມີ ເທວະດາມີ ນາກມີ ຄຸດມີ ແຕ່ທັງຫຼາຍເຫຼົ່ານັ້ນ ບໍ່ສາມາດຊິດົນບັນດານຫຍັງໃຫ້ໃຜໄດ້. ນີ້ລະອອກໄປເລີຍ. ຄືມັນມີຢູ່ ແຕ່ວ່າເຮົາບໍ່ໄດ້ຖືເຂົ້າມາ ເພື່ອຊິເປັນທີ່ເພິ່ງ. ຊິເພິ່ງຄິດເຖິງໜ້ອຍໆກໍບໍ່ມີ. ບໍ່ມີເລີຍວ່າຊິຄິດເຖິງວ່າໃຫ້ຊ່ອຍແດ່ເດີ ນີ້ບໍ່ມີ. ນັ້ນແຫຼະ ຖ້າເຮົາມີບຸນສະຢ່າງ ມາເອງເບິດ ບໍ່ຈຳເປັນຕ້ອງໄປເອີ້ນໃຜມານະ. ຈຶ່ງບອກວ່າໃຫ້ທຸກຄົນນະ ມີຄວາມໝັ້ນໃຈໃນຕົວເອງ ໝັ້ນໃຈໃນພະທຳ ໝັ້ນໃຈໃນຄວາມຮູ້ທີ່ພະພຸດທະເຈົ້ານຳອອກມາສະແດງ ໝັ້ນໃຈໃນພະສົງ. ພະສົງກໍເຈົ້າຂອງແຫຼະ ຢາກໃຫ້ວ່າເຈົ້າຂອງພຸ້ນລະຫຼາຍກວ່າ. ແລະ ຖ້າເຮົາບໍ່ຫວັ່ນໄຫວ ບໍ່ອ່ອນແອກັບສິ່ງເຫຼົ່ານີ້ ແຂງແຮງໄປຕະຫຼອດ ບໍ່ມີທາງວ່າຊິເຮົາຕົກສູ່ອະບາຍະພູມ ບໍ່ມີເລີຍນະ. ທຸກຄົນສັກວັນໜຶ່ງ ເຮົາກໍຕ້ອງຕາຍຢູ່ດີ ເຂົ້າໃຈບໍ່ລະ? ເຮົາຊິໜີບໍ່ພົ້ນຄວາມຕາຍເດ້. ຄວາມຈຳເປັນເລັ່ງດ່ວນທີ່ທຸກຄົນຕ້ອງທຳຄວາມເຂົ້າໃຈກັບຕົວເອງ. ເຮົາຕ້ອງພລັດພາກຈາກສິ່ງທີ່ຮັກ. ບໍ່ມີຜູ້ໃດຊິຫຼີກລ່ຽງສິ່ງນີ້ໄດ້. ເຮົາຊິຈາກ ຊິພລັດພາກ ຊິຕາຍຈາກ ທັງໆທີ່ມີໃຈອາໄລຢູ່ບໍ່? ຕ້ອງທຳຄວາມເຂົ້າໃຈໃຫ້ດີໆ. ຖ້າຍັງມີຄວາມຮັກ ຍັງມີຄວາມອາໄລ ອາໄລອາວອນ ລະລຶກນຶກເຖິງຄວາມນັ້ນຄວາມນີ້ ຢາກໃຫ້ເປັນຈັ່ງຊັ້ນ ຢາກໃຫ້ເປັນຈັ່ງຊີ້ ນັ້ນແຫຼະເຊື້ອເກີດ ຢູ່ໃນຄວາມອາໄລນັ້ນແຫຼະ. ນັ້ນແຫຼະ ເຮັດຈັ່ງໃດກໍຊ່າງ ແມ່ນຊິຢາກຈາກ ຫຼືບໍ່ຢາກຈາກ ມັນກໍຕ້ອງຈາກຢູ່ດີ. ນັ້ນແຫຼະ ເຮົາຕ້ອງພລັດພາກຈາກສິ່ງທັງຫຼາຍທັງປວງ. ທຸກຄົນ ຄວາມຈຳເປັນເລັ່ງດ່ວນທີ່ທຸກຄົນຈະຕ້ອງທຳຄວາມເຂົ້າໃຈໃນຕົວເອງ ເພາະຄວາມຕາຍບອກບໍ່ໄດ້ ຕາຍດຽວນີ້ກໍໄດ້ ປັບລົງຕາຍໂລດກໍໄດ້. ນັ້ນແຫຼະ ແຕ່ວ່າຕາຍທັງໆທີ່ໃຈຍັງໄປອາໄລອາວອນ ຍັງໄປຜູກພັນ ຍັງໄປວາງແຜນ ຍັງໄປອະນາຄົດ ອີ່ຫຍັງຢູ່ຫັ້ນ ເກີດອີກ. ເຖິງແມ່ນວ່າບັດນີ້ ເຮົາຊິມີຄວາມອາໄລອາວອນຢູ່ກໍຊ່າງ ແຕ່ຖ້າທຸກຄົນໝັ້ນໃຈ ໝັ້ນໃຈ ເຊື່ອໝັ້ນ ສັດທາບໍ່ຫວັ່ນໄຫວໃນພະລັດຕະນະໄຕ ແມ່ນມັນຊິອາໄລອາວອນ ຫຼືກ່ຽວຂ້ອງ ມັນກໍຍັງໄປໃນທາງທີ່ເປັນສຸຄະຕິ ບໍ່ລົງສູ່ອະບາຍ. ນີ້ຄືລົດຢ່ອນຜ່ອນລົງມາໃຫ້. ຂໍໃຫ້ທຸກຄົນໝັ້ນໃຈ ໝັ້ນໃຈໃນພຸດທຳສົງຢ່າງດຽວ. ມັນຊິມີຄວາມອາໄລອາວອນ ແຕ່ວ່າມັນກໍກ່ຽວກັນ ຜູກພັນໄປໃນກອງການອັນເປັນກຸສົນຄືເກົ່ານັ້ນແຫຼະ. ມັນຊິບໍ່ໜີຈາກກອບແຫ່ງທາງນີ້. ທາງແຫ່ງມັກມີອົງແປດນີ້ເອງ. ສຳມາທິດຖິ ມີຄວາມເຫັນຖືກຕ້ອງຕາມຄວາມເປັນຈິງແລ້ວນະ ມັນຊິບໍ່ໜີຈາກຄອງນີ້. ມັນຊິຄ່ອຍໆຄືບຄານເຂົ້າໄປສູ່ພະນິບພານເອງ. ໂຕສຳຄັນເລີຍຄືເຮົາບໍ່ມີຈິດໃຈເຂົ້າໄປກ່ຽວຂ້ອງກັບສິ່ງສັກສິດ ພູດຜີປີສາດ ພະຍານົງພະຍານາກ ຜີສາງເຈົ້າປູ່ຕາ ພວກນີ້ເຮັດຫຍັງບໍ່ໄດ້. ນັ້ນແຫຼະ ເຮັດຈັ່ງໃດກໍຊ່າງ ຖ້າເຮົາໝັ້ນໃຈຕົວນີ້ ພົ້ນຈາກອະບາຍຍະພູມທຸກພົບທຸກຊາດ ພົ້ນໄປ ພົ້ນໄປ ພົ້ນໄປເລື້ອຍໆ ໃຈມັນກໍຂ້ອງ ກໍຄົນໃຈມັນຜູກພັນຢູ່ກັບພຸດທຳສົງຢ່າງດຽວ ມັນຊິໄປໃສວະ? ມັນກໍນ້ອມເຂົ້າໄປສູ່ເພື່ອທີ່ຈະໄດ້ຮູ້ທຳເຫັນທຳ ແມ່ນບໍ່ພົ້ນ ມັນກໍນ້ອມເຂົ້າໄປສູ່ເພື່ອທີ່ໄປເກີດກັບພຸດທະເຈົ້າອົງໃດອົງໜຶ່ງແນ່. ຢ່າລືມເດີ ຖ້າໄດ້ເກີດກັບສາສະໜາພຸດທະເຈົ້າອົງໃດອົງໜຶ່ງ ແມ່ນຊິຕົ້ນສາສະໜາ ຫຼື ປາຍສາສະໜາກໍຊ່າງ ມັນຢູ່ແຄ່ປາກທາງພະນິບພານແລ້ວເດ້. ຢູ່ທີ່ເຮົາຊິລັດ ຢູ່ທີ່ເຮົາຊິດັກເຂົ້າແບບໃດເທົ່ານັ້ນເອງເດ້. ນັ້ນແຫຼະ ສິ່ງທີ່ເກີດຂຶ້ນໄດ້ຍາກ ຄືພະພຸດທະເຈົ້ານັ້ນເອງ. ອັນນັ້ນທີ່ເກີດກໍຊ່າງນີ້ ແຕ່ວ່າກໍຍັງຢູ່ໃນກອບ ໃນພຸດທະສາສະໜາ. ມັນເກີດພ້ອມພະອົງ ຫຼື ເກີດຫຼັງ ຄຳສອນຍັງມີຢູ່ນັ້ນນະ. ເໝືອນກັບເຮົາຢູ່ປະຕູພະນິບພານຄືເກົ່າເດ້ ແຕ່ຂຶ້ນຢູ່ກັບໂຕເຮົາເອງເດ້ ຊິເປີດຫຼືບໍ່ເປີດ. ນີ້ແຫຼະ ຈັ່ງວ່າ ຖ້າຜູ້ໃດສັດທາບໍ່ຫວັ່ນໄຫວໃນພຸດທຳສົງຢ່າງດຽວນີ້ ມີແຕ່ແນວໂນ້ມອຽງລາດອຽງລຶກລົງໄປເພື່ອທີ່ເຂົ້າສູ່ພະນິບພານເທົ່ານັ້ນ. ຈະໄປສົນໃຈຢ່າງອື່ນ ບໍ່ມີອີ່ຫຍັງມາເສກຫຍັງໃຫ້ໄດ້ດອກ. ຄິດເບິ່ງຕາມຄວາມເປັນຈິງໂລດ. ມີແຕ່ຄິດເອົາ ນຶກເອົາວ່າມັນແມ່ນຊື່ໆເດ້ ແຕ່ຄວາມຈິງມັນບໍ່ແມ່ນນັ້ນນະ. ຄືເຂົາວ່າ ຄືເຂົາຖາມວ່າ ເຮົາດູຖູກພະຍານາກ ມັນດີຕົວະກູດູຖູກ ດີກວ່າດູຜິດຕົວະ. ດູຜິດຄືເຂົ້າໃຈວ່າ ເຫັນບໍ່? ວ່າເຂົາຊິເສກນັ້ນເສກນີ້ໃຫ້ນີ້ ມັນດູຖູກແລ້ວ ຮູ້ຈັກບໍ່ລະ? ບໍ່ໄດ້ດູຜິດເດ້ນີ້. ເພິ່ນວ່າ ຕອນທີ່ມຶງບວດ ມຶງໄດ້ເຂົ້າບວດນາກໄໝ? ວ່າຊັ້ນ. ບໍ່ ກູບອກເລີຍວ່າກູບໍ່ບວດນາກເລີຍ. ຄຳວ່ານາກບໍ່ມີໃນໃຈນີ້ເລີຍນະ. ແຕ່ຄຳວ່ານາກມັນຍັງແປຜິດຢູ່. ນາຄະແປວ່າຜູ້ປະພຶດພົມມະຈັນ ຜູ້ປະພຶດໃຫ້ເຂົ້າເຖິງຄວາມປະເສີດ. ມັນບໍ່ແມ່ນນາກງູເດ້. ສູມັນເຂົ້າໃຈວ່ານາກງູເດ້. ກູບໍ່ໄດ້ເຂົ້ານາກເດ້ ຊິບອກໃຫ້. ຄຳວ່າເຂົ້ານາກບໍ່ມີ. ທ່ອງໄດ້ແລ້ວ ຕັ້ງແຕ່ກູບໍ່ທັນໄດ້ເຂົ້າຫຍັງ. ມັນມີມາແຕ່ໃນໃຈ ທ່ອງໄດ້ເບິດລະ. ເອີ້ນວ່າຄຳຂໍບວດ ຄຳຂໍອຸປະສົມບົດ ບໍ່ແມ່ນນາກ. ນີ້ແຫຼະ ຍັງວ່າຢາກປ່ຽນຄຳໃໝ່ ມັນຕິດມັນຊິນຫຼາຍ. ບໍ່ຢາກໃຫ້ວ່າເຂົ້ານາກ ບໍ່ຢາກໃຫ້ວ່າຄຳຂານນາກດ້ວຍຊ້ຳໄປ. ນາກພໍ່ນາກແມ່ ນາກງູຈັ່ງຊັ້ນ ມັນບໍ່ແມ່ນເດ້. ແລ້ວຈັ່ງວ່າມັນດີແລ້ວມັນດູຖູກ ພວກດູຜິດທັງເບິດນັ້ນແຫຼະ ພວກທີ່ເຂົ້າໃຈວ່າມັນອັນນັ້ນນີ້ໃຫ້. ຄືຈັ່ງເຮົາເວົ້າເລື່ອງພະຍານາກ ມັນຊິໄປຮັກສາພະທາດພະນົມມາທາງໃດ? ກໍເບິ່ງຄວາມເປັນຈິງມັນແນ່ເນາະ. ຖ້າມັນມີ ຖ້າມັນຮັກສາ ມັນກໍຊິໃຫ້ພະທາດພະນົມລົ້ມເຮັດຫຍັງຊັ້ນ? ມຶງຄືບໍ່ພາກັນຍູ້ໄວ້ ຖ້າວ່າມຶງມີລິດມີເດດ? ໂຄດແມ່ມຶງເອີຍ ພາສາຈັ່ງຊັ້ນກໍຄິດບໍ່ອອກເນາະ. ພວກສະໝອງໝາປັນຍາສັດ. ກູດ່າສ່ຳໃດ ກູບໍ່ໄດ້ເອົາໃຈສູເດ້. ແລ້ວຖ້າມັນມີ ມັນກໍຊຸກໄວ້ ມັນກໍຮັກສາໄວ້ຕົວະ ຖ້າມັນມີລິດ. ເຫັນບໍ່ລະ? ມັນກໍບໍ່ໃຫ້ລົ້ມ ແລ້ວມັນກໍບໍ່ປ່ອຍໃຫ້ສົກກະປົກ ມັນກໍຕ້ອງປັດກັນກວາດຕົວະ ແມ່ນບໍ່ລະ? ອັນນີ້ລົ້ມແລ້ວລົ້ມອີກ ເຮັດແລ້ວເຮັດອີກ ມີແຕ່ຄົນ ບໍ່ໄດ້ເຫັນວ່າມັນໄປສັ່ງລົດຊີແພັກເຂົ້າໄປເທພື້ນປູນໝ່ອງຫັ້ນໝ່ອງນີ້ ບໍ່ເຫັນວ່າມັນໄປລຽງຫີນໝ່ອງຫັ້ນໝ່ອງນີ້. ນີ້ແໝຄວາມຈິງມັນເຫັນຢູ່ນະ. ຊິວ່າເຮົາດູຖູກບໍ? ກໍດູຖູກຕົວະ ສູຫັ້ນດູຜິດ. ພະຍານາກ ພະຍາອິນ ພະຍາຄຸດ ແມ່ມຶງທາງໃດມາເສກຫຍັງຜູ້ໃດໄດ້? ມີແຕ່ຄວາມຕົວະ ເຂົ້າໃຈບໍ່ລະ? ເປັນຫຍັງບໍ່ຟັງຄຳພຸດທະເຈົ້າ? ນັ້ນແຫຼ້ວ ມັນມີບໍ່? ມັນມີຢູ່ ມັນເຮັດຫຍັງບໍ່ໄດ້. ຖ້າມັນເຮັດໄດ້ ມັນກໍມາຂ້າກູແລ້ວລະ. ມີແຕ່ກູກິນຊ້ຳ ຕົ້ມກິນເລີຍແມ່ມຶງນີ້. ມຶງມາໂລດ ມຶງຊິຕະກູນໃດ? ມີແຕ່ກູຊິຕົ້ມໃສ່ປິດກິນນັ້ນແຫຼະ ກິນກັບໝູ່ນີ້ແຫຼະເນາະ ຕາສິນເຮົາ. ພວກງູຈົງອາງຫັ້ນແຊບເດ້ ລອກໜັງອອກຫຍ້ຳປຸດໆໆພຸ້ນແຫຼ້ວ. ວ່າເຮົາຊິສະອອນ ວ່າເຮົາຊິໄປຍອມໄປພາສາຈັ່ງຊັ້ນ. ມັນຊາກລາກ ມັນຂໍບຸນກູເຕັມຢູ່ນີ້ ມື້ໃດມື້ໃດກໍເລີຍ. ບໍ່ໄດ້ເຂົ້າໃກ້ກູຊ້ຳ ຊິບອກໃຫ້. ພຸ້ນ ພວກເຂົາຢູ່ສູງພຸ້ນມາກ່ອນ. ຈັ່ງຊັ້ນຕົວະ. ພົມມາ ເທວະດາ ຜູ້ຈັກໃຫຍ່ມາວືບ ພວກນີ້ຖືກປັດອອກໄປໂດຍອັດຕະໂນມັດ. ຖືກປັດອອກໄປພຸ້ນ ຢູ່ຂອບຈັກກະວານ. ຖ້າຊິເວົ້າແລ້ວກໍເລີຍ ເວົ້າແມ່ມຶງໂລດ ພາສາຈັ່ງຊັ້ນ. ພວກປັນຍາອ່ອນ ພວກຫາຂາຍອັນແນວຈັ່ງຊັ້ນຈັ່ງຊີ້ກິນ. ກູເວົ້າເລື່ອງພຸດທະສາສະໜາ ເວົ້າເລື່ອງທຳມະເດ້ ບໍ່ໄດ້ເວົ້າເລື່ອງອັນຊິພາຊ່ອຍສູຂາຍແຫວນ ຂາຍອັນ ກ້ອນຂີ້ໝາ ລູກແກ້ວກະຫຼອກກະແຫຼ ພາສາໄປສັ່ງເອົາຢູ່ມຸກດາຫານນີ້ໜຶ່ງ ອຶດຢາກ ມີສູ່ໝ່ອງປະເທດຈີນທັງຫຼາຍ. ນັ້ນແຫຼະ ຊິໃຫ້ເວົ້າ ໃຫ້ເຮົາເວົ້າປັບຄວາມເຂົ້າໃຈວ່າຕິ ຫົວຂີ້ກູນີ້ ພາສາສັ້ນ ໂອ້ຍ ສາງູລັກເຊືອກ ຂິວ ພວກນັ້ນກິນບໍ່ແຊບ. ຕາສິນເຈົ້າເຄີຍຂີ່ບໍ່? ງູລາກເຊືອກນີ້ຂິວເດ້ ບໍ່ເປັນຕາກິນເດ້. ນັ້ນແຫຼະ ນາກເຊືອກ ຊິໃຫ້ເວົ້າ ໃຫ້ເຮົາເວົ້າອ່ອນຕິ ບໍ່ມີທາງ ມີແຕ່ກູແຂງຕົງໄປໜ້າເລີຍ ແລ້ວບໍ່ສົນໃຈດອກ ພາສາຊັ້ນ. ພະຍາເວດສະວັນຈັ່ງຊີ້ ກູຄືເຫັນແຕ່ມາຂໍບຸນຂອງກູເບິດນັ້ນແຫຼະ ເວັ້ນວ່າກູຊິໄປຂໍຜູ້ໃດມາຮັກສາ ແນວຈັ່ງຊັ້ນແຫຼ້ວ. ຖ້າໄດ້ເວົ້າແລ້ວມັນເວົ້າບໍ່ໄດ້ປິດບັງຈັກໜ້ອຍເດ້ ມັນຊິຕີນກວາດຖິ້ມ ໂອ້ຍ ເປື້ອນຕີນຊ້ຳ ເວົ້າມັນຊັດເຈນໂລດ. ນັ້ນແຫຼ້ວ ວ່າເຮົາດູຖູກ ກໍດີແລ້ວ ກູດູຖູກກັນນະ ພວກສູຍັງດູຜິດຢູ່. ແມ່ນບໍ່ລະ? ເຮັດນາກິນງອກໆຢູ່ແທ້ໆ ຍັງວ່າເຂົາມາເສກນັ້ນເສກນີ້ໃຫ້ຢູ່ ເສກແມ່ມຶງບໍ? ຈັ່ງຊັ້ນແລ້ວ ແລ້ວກໍບໍ່ໄດ້ເຄີຍບວດນາກນະ ບອກໃຫ້ແລ້ວວ່າ ບໍ່ໄດ້ບວດນາກ ກູຍ່າງບວດເລີຍ ເພາະກູໄດ້ຢູ່ແລ້ວ. ອັນຄຳຂໍຂານອຸປະສົມບົດນັ້ນນະ ບໍ່ໄດ້ວ່າຂານນາກຊ້ຳ ບໍ່ຈັກວ່າຊ້ຳ ມັນເລີຍແຫຼະ ມັນມາປົນເຂົ້າມາໃນນີ້ຈັ່ງໃດ? ຄຳຂໍອຸປະສົມບົດ ອຸປະສົມບົດ ອຸປະສຳປະທາ ຄຳຂໍບວດ ກູບໍ່ໄດ້ວ່າດອກຂານນາກ ແຄ່ວ່າເວົ້າໃຫ້ຄົນເຂົ້າໃຈງ່າຍໆຊື່ໆ ບັດກູຈະເວົ້າດອກຂານນາກ ຂານຫາແມ່ມຶງບໍ ພາສາຊັ້ນ. ໄດ້ມາແຕ່ເກົ່າພຸ້ນ ຊິບອກໃຫ້ເດີ ກູບໍ່ບວດນາກ ກູບໍ່ມາໃສ່ຊຸດຂາວກັບໃຜດອກ ເຫຼືອງເລີຍໂລດ ຈາກຊຸດລາຍ. ນັ້ນແຫຼະ ຈັ່ງວ່າສັດທາເປັນອະຈະລະສັດທາ ຢ່າຫວັ່ນໄຫວ ໃຫ້ທຸກຄົນໝັ້ນໃຈໃນພຸດທຳສົງຢ່າງດຽວ ບໍ່ມີຫຍັງເຮັດໃຫ້ເຮົາໄດ້ກໍແລ້ວກັນ. ນີ້ແມ່ນດ່າຢູ່ຊຸມື້ຊຸມື້ເດ້ ມື້ໃດມື້ໃດກໍດ່າ. ຈຶ່ງພວກເອົາຜ້າເຫຼືອງໄປຫາຢູ່ຫາກິນແນວນັ້ນຈັ່ງຊັ້ນ ຫັ້ນດ່າຄັກໂຄດພໍ່ໂຄດແມ່ມຶງນີ້ໂລດ. ຈັ່ງຊັ້ນແຫຼ້ວ ມັນບໍ່ໄດ້ສອນເດ້ ແລ້ວແຕ່ມຶງຊິເຖົ້າເດ້ ພາສາເຖົ້າ ແມ່ນຈັ່ງຊັ້ນແຫຼ້ວ. ອັນໃດມັນຖືກຕ້ອງຕາມພະທຳ ຕາມພະວິໄນ ເຮົາບໍ່ໄດ້ຫວັ່ນໄຫວເລີຍວ່າຊິໄປຕິດໃຈຂັດໃຈກັບໃຜ. ສັກວັນໜຶ່ງເຮົາກໍຕ້ອງຕາຍຢູ່ແລ້ວນະ. ເຮັດຈັກມື້ໃດເຮົາກໍຕ້ອງຕາຍຢູ່ແລ້ວ. ແລ້ວພວກນັ້ນມັນຊິມາຮັກສາເຈັບໄຂ້ໄດ້ປ່ວຍ ມາຮັກສາຕາຍໄດ້ຢູ່ບໍ່? ນີ້ເຮົາເຊື່ອໝັ້ນໃນຄຳສອນພະເຈົ້າ ເຮົາເຊື່ອໝັ້ນໃນພະທຳເດ້. ຄວາມຈິງຂອງມັນ ທຸກຄົນເກີດມາແກ່ ເຈັບ ປວດ ປ່ວຍ ເກີດມາຕາຍ ເກີດມາພັດພາກ ນີ້ແມ່ນຄວາມຈິງມັນນະ. ບໍ່ມີສິ່ງໃດມາປ້ອງກັນຄວາມເຈັບເກີດ ຄວາມແກ່ ຄວາມປ່ວຍ ຄວາມຕາຍໄດ້ເດ້ ບໍ່ມີ. ມີແຕ່ເຮົາຍອມຮັບກັບມັນ ຍິນດີພໍໃຈກັບມັນໄປເລີຍ. ມີແຕ່ວ່າຍາມໃດມັນຊິຕາຍເທົ່ານັ້ນເດ້ ບໍ່ໄດ້ຢ້ານຈັກເມັດເດ້. ຈັ່ງຊັ້ນແຫຼະ ນັ້ນແຫຼະ ຈັ່ງວ່າຝຶກຫັດເອົາພວກເຮົາ ຢ່າໄປສົນໃຈ ສັກວັນໜຶ່ງເຮົາຕ້ອງຕາຍຢູ່ແລ້ວ. ພວກເຈົ້າຊິຕາຍດ້ວຍຄວາມອາໄລ ແຕ່ຖ້າໝັ້ນໃຈໃນລັດຕະນະໄຕ ໃນພຸດທຳສົງຢູ່ແລ້ວ ແມ່ນຈະຕາຍດ້ວຍຄວາມອາໄລ ກໍໄປເກີດໄປໃນພຸດທະສາສະໜານັ້ນແຫຼະ. ຜູ້ໃດໄດ້ເກີດໃນພຸດທະສາສະໜາ ແລະ ເຂົ້າໃຈທຳມະໄປເລື້ອຍໆ ແຕ່ວ່າຍັງວ່າ ກໍປຽບສະເໝືອນວ່າຢູ່ໜ້າປະຕູພະນິບພານບໍ່ແຮງນັ້ນລະ. ແຕ່ຂອງບໍ່ເປີດເອງເທົ່ານັ້ນ. ນັ້ນແຫຼະ ຈັ່ງວ່າມັນບໍ່ແມ່ນຂອງງ່າຍ ການທີ່ໄປຕັດຄວາມສິ່ງທັງຫຼາຍເຫຼົ່ານັ້ນອອກມານະ ມັນຊິຫາອັນຍົກປະເດັນຕ່າງໆ ເອົາຜູ້ນັ້ນຜູ້ນີ້ມາອ້າງວ່າ ຫຼວງປູ່ໝັ້ນກໍເສກພາຢັນຫຍັງເດ້ ມັນຊິຮູ້ຈັກສ່ຳໃດ? ພາສາກໍເກີດ ຖ້າກູເກີດກ່ອນມຶງ ກູກໍຍັງບໍ່ທັນໄດ້ຮູ້ຈັກ. ເພິ່ນກໍເລີກຕົວະ ເພິ່ນບໍ່ໄດ້ໃຫ້ໄປເສກ ເພິ່ນຂຽນໄວ້ໃຫ້ເອົາ. ເພິ່ນບໍ່ໄດ້ວ່າບໍ່ໃຫ້ເອົາດອກ ພາສາວັດຖຸຂອງຂັງຊັ້ນຈັ່ງຊີ້. ຄືວ່າຂັງໄວ້ໃນໃຈໂລດ ຄືການທ່ອງບົນເປັນຄຳບໍລິກຳ ສວດພາວະນາໄປເລີຍ ເຫັນບໍ່? ໃຫ້ເອົາຕົວນີ້ເດີໄປບໍລິກຳພາວະນາ ພຸດໂທມັງ ນະໂມວິມຸດຕານັງ ນະໂມວິມຸດຍາມັງ ນະ ຈັ່ງຊັ້ນແຫຼ້ວ. ເພິ່ນບໍ່ໄດ້ໄປເຮັດຕະກຸດຕະເກິດອີ່ຫຍັງກັບໃຜດອກ. ເພິ່ນມັນຍົກອ້າງໄວ້ ມາຊິເຂົ້າຂ້າງບ້ານ ຫຼວງປູ່ໝັ້ນກໍເຮັດວ່າຊັ້ນ ມັນຂຶ້ນຊື່ວ່າກ່າວຕູຫຼວງປູ່ເພິ່ນລະຫັ້ນນະ. ຫຼວງປູ່ອົງນັ້ນອົງນີ້ເຮັດຫຼຽນ ເພິ່ນບໍ່ເຮັດດອກ ຜູ້ອື່ນເພິ່ນເຮັດ. ບໍ່ໄດ້ເຮັດ ມີແຕ່ຜູ້ອື່ນເຮັດ. ແລ້ວການຖືຮູບລັກຫຼຽນ ບໍ່ວ່າຊິເປັນຫຼຽນຮູບພະພຸດທະເຈົ້າ ຫຼຽນຮູບພະສົງ ມັນເປັນພຸດທາທຳມາສັງຄານຸສະຕິ ໝາຍເຖິງລະລຶກນຶກເຖິງຄວາມດີທີ່ເພິ່ນພາເຮັດພາສ້າງ ແລ້ວກໍເປັນ ເຮົາກໍເດີນຕາມຊື່ໆ ເດີນຕາມໂດຍການກະທຳເດ້ ບໍ່ແມ່ນເອົາໄປບູຊາລັກສະນະວ່າໃຫ້ໜຽວ ໃຫ້ປ້ອງກັນປືນ ໃຫ້ປ້ອງກັນຜີສາງນາງໄມ້ ໃຫ້ປ້ອງກັນປ່ວຍ ໃຫ້ປ້ອງກັນຕາຍ ບໍ່ແມ່ນເດ້. ລະລຶກນຶກເຖິງຄຳສອນ ຄືເຮົາສ້າງພຸດທະຮູບນັ້ນແຫຼະ ເປັນທຳມະເຈດີ ພະສົງຄືກັນ ກໍເປັນສັງຄະເຈດີ ເປັນຜູ້ສືບທຳຄຳສອນຂອງພຸດທະເຈົ້າຄືກັນ ຈັ່ງຊີ້ ເຮົາບໍ່ໄດ້ວ່າຊິເອົາໄປຂໍໃຫ້ລວຍເດ້. ແຕ່ມັນຂໍໃຫ້ລວຍໄດ້ ມັນບໍ່ເຮັດງານດອກ. ບັກມັນຖືຢູ່ນັ້ນນາ ມຶງກໍຂາຍຢູ່ນັ້ນນາ ມຶງຄືບໍ່ເສກເອົາຂອງມຶງເນາະ. ບັກມັນຂາຍຢູ່ນັ້ນແໝ ຂາຍນາກ ຂາຍລູກແກ້ວ ຂາຍຫຼຽນນັ້ນຫຼຽນນີ້ ຫຼືຂາຍກ້ອນຂີ້ໝາຂໍ້ຫຼໍ່ຂະແຫຼ ວ່າອະທິຖານເອົາໃຫ້ໄດ້ນັ້ນໄດ້ນີ້ແຫຼະ. ມຶງໄປຂາຍແມ່ມຶງຫຍັງຊັ້ນ? ມຶງຄືບໍ່ນັ່ງອະທິຖານເອົາແຕ່ມຶງ? ໂອ້ຍ ພວກສະໝອງໝາປັນຍາຄວາຍ ວ່າຊິໃຫ້ອ່ອນທີ່ບໍ່ມີທາງ ມີແຕ່ຕີນກູຊິໃສ່ເກີບລູບຖິ້ມລະ ກູບໍ່ຢາກໃຫ້ມັນຖືກເນື້ອໜັງກູພຸ້ນແຫຼ້ວ ຂະໜາດນັ້ນພຸ້ນແຫຼ້ວ ວ່າຊິອ່ອນທີ່ບໍ່ມີທາງດອກ. ແຕ່ສາຍຈັ່ງຊັ້ນນະ ແຕ່ບໍ່ພໍໃຈກໍຢ່າມາຟັງ ມາຟັງຫາແມ່ມຶງບໍ? ກູບໍ່ໄດ້ບອກໃຜມາຟັງເດ້. ແຕ່ຖ້າແນ່ຈິງໃຫ້ໄປຢູ່ປ່າພຸ້ນນະ ກູຢູ່ປ່າມາຕະຫຼອດເດ້ ຄົນມົນປ່າມາຫາກູເອງເດ້. ຫີແມ່ມຶງ ມຶງຮູ້ຈັກຢູ່ບໍ່ດຽວນີ້? ກູຢູ່ປ່າມາຕະຫຼອດ ມີແຕ່ຄົນໄດ້ມົນປ່າມາຫາກູ. ຖາມເບິ່ງແດ່ໄປຫຍັງ? ໂອ້ຍ ຈັກຊິບອກແມ່ມັນຫຍັງດອກ ພວກຄິດບໍ່ເປັນເນາະ. ມີແຕ່ຄົນໄດ້ມົນປ່າມາຫາກູ ຢູ່ປ່າຕະຫຼອດ. ເປັນຈັ່ງຊັ້ນ ເພິ່ນວ່າຢາກໃຫ້ເຮົາໄປຢູ່ປ່າວ່າຊັ້ນ ກູຢູ່ປ່າ ສູນັ້ນມົນມາຫາກູເອງ. ໂອ້ຍ ບໍ່ຈັກຫຍັງກໍເວົ້າໄປ ຢາກຊະນະຫຼາຍ. ເອີຍ ພວກຕົ້ມພະຂາຍ ຕົ້ມພະຂາຍຈັ່ງຊັ້ນ ບອກສັບພະຄຸນຈັ່ງຊັ້ນຈັ່ງຊີ້. ຟັງໄວ້ດີໆ ແດ່ ໄປຫຍັງ? ຖ້າມັນຊ່ອຍໃຫ້ລວຍໃຫ້ປ່ວຍໄດ້ ເຂົາຊິສ້າງໂຮງພະຍາບານມາຕາຍຫ່າງບໍ ເນາະ. ເຂົາຊິໄປຫາເງິນຫາທອງມາເຮັດຫຍັງ? ຊິມີສຳມາອາຊີໂວມາເຮັດຫຍັງຊັ້ນ? ຖ້າເອົາຂອງຂໍ້ຫຼໍ່ແຂແຫຼແນວນັ້ນນະ ພວກຜີສາງນາງໄມ້ເທວະດາ ພະຍາຄຸດພະຍານາກມາເສກໃຫ້ລູກແກ້ວປະກາຍພຶກ ລູກແກ້ວອັນສາລະພັດນຶກນະ ມຶງກໍໄດ້ແຕ່ນຶກນັ້ນແຫຼະ ມຶງບໍ່ໄດ້ຈັກຢ່າງເລີຍລະ. ຈັ່ງຊັ້ນແລ້ວ ມຶງຢ່າຂາຍແມ້ ມຶງກໍນຶກເອົາຂອງມຶງແມ້ ຟັງແດ່ ພວກໄອ້ໄປຫາອັນຊື້ເອົາມານີ້ກໍດີ. ພຸດທາພິເສກ ຜູ້ໃດພາວ່າ ມີດອກພຸ້ນ ກ່າວຕູຮອດຫຼວງປູ່ໃຫຍ່ ຫຼວງປູ່ໝັ້ນ ຫຼວງປູ່ເສົາວ່າ ກໍເຮັດພຸດທາພິເສກຄືກັນພະນະ. ປາດໂທ້ ມັນຊິສຶກສາມາແມ່ງຈັ່ງໃດ? ເພິ່ນບໍ່ແຕະບໍ່ຕ້ອງເລີຍເດີ ຄຳວ່າພຸດທາພິເສກ ຫຼວງປູ່ໃຫຍ່ນັ້ນນະ ປູ່ໃຫຍ່ ປູ່ໝັ້ນ ປູ່ເສົານັ້ນນະ ປູ່ບົວໝູ່ນີ້. ເຮັດແລ້ວກໍຄືແລ້ວໄປ ເພິ່ນກໍປັ້ນຄືກັນ ເພິ່ນກໍເຮັດ ແຕ່ເຮັດແລ້ວແລ້ວໄປເດ້ ບໍ່ໄດ້ວ່າຊິໄປເສກໃຜ. ປາດໂທ້ ຊິໄປບວດພຸດທະເຈົ້າພະນະ ຕາຫາກະເກີດມາວານນີ້ ເຂົາເຈົ້າບໍ່ເປັນດອກ. ເປັນຈັ່ງຊັ້ນຕົວະ ນັ້ນແລ້ວ ກໍໃຫ້ເວົ້າໃຫ້ມັນແຈກແຈງ ມັນບໍ່ໄດ້ຢ້ານຫຍັງເດ້. ຟັງດີໆ ສູຢ່າຂາຍ ຖ້າສູມີຢູ່ແລ້ວນັ້ນນະ ສູເອົາໄປຕົວະຄົນວ່າ ເອົານີ້ເດີ ປ້ອງກັນນັ້ນປ້ອງກັນນີ້ ດູດຊັບ ຢືນຂາຍຂາແຂງຂາໃຫຍ່ຂາໂຕນຢູ່ນັ້ນນະ ມຶງຄືບໍ່ໃຫ້ມັນດູດເອົາເອງຊັ້ນ? ມຶງເອົາໄປຂາຍເຮັດຫຍັງ? ນັ້ນແລ້ວ ເຮົາເວົ້ານີ້ ເຮົາໝາຍເອົາຄົນຊິໄປນິບພານເດ້ ບໍ່ໄດ້ມາຂ້ອງໄດ້ພາສາໃນຈັ່ງຊັ້ນ. ຢາກລວຍ ຂະຫຍັນຊື່ສັດ ປະຢັດອົດທົນ ກໍຂະຫຍັນທຳງານເອົາຕົວະ. ມຶງຊິເອົາແນວຈັ່ງຊີ້ບໍ່ ໄປຕົວະຄົນ ພວກປ່ວຍ ພວກປ່ວຍ ພວກປ່ວຍທາງວິນຍານຈັ່ງຊັ້ນແຫຼະ ເລີຍຮັກສາຕົວເອງບໍ່ໄດ້ຈັ່ງຊັ້ນ. ນັ້ນແຫຼະ ບໍ່ຟັງທຳ ບໍ່ໄດ້ຟັງຫຍັງ ບໍ່ຈັກຫຍັງ ຈັບເອົາປະເດັນເລັກໆນ້ອຍໆທີ່ເຮົາເວົ້າຈັ່ງຊີ້ ເວົ້ານີ້ເວົ້າໃຫ້ມັນດ່າກວ່າເກົ່າເດ້ນີ້. ໃຫ້ມັນລຽດດັງອອກ ມັນດ່າຄັກໆ ດ່າຈົນລຽດດັງອອກ ລຽດຫົວອອກ ລຽດຕາດູນອອກພຸ້ນເດ້. ແລ້ວບໍ່ໄດ້ປອບໃຈເດີ ໂລກນີ້ເກີດມານານຂະໜາດ ພຸດທະເຈົ້າເກີດມາເທົ່າໃດລ້ານລ້ານ ນັບປະມານບໍ່ໄດ້ແລ້ວ ນີ້ສິ່ງທີ່ສຸດຍອດໄປແລ້ວ. ພາສາຫຍັງກັບຄົນພໍສ່ຳນັ້ນ ພາສາຫຍັງກັບໝາ ແມ່ນບໍ່ລະ? ຈັ່ງຊັ້ນແຫຼະ ວ່າເຮົາຊິສະອອນໃຫ້ເອົາໃຈຢູ່ ບໍ່ມີທາງ ບໍ່ເວົ້າໃຫ້ໃຜເຂົ້າໃຈດອກ ເຂົ້າໃຈເອົາເອງໂລດ. ຄືຈັ່ງວ່າເລື່ອງໃຫ້ເຮົາໄປຢູ່ປ່າ ກູຢູ່ປ່າ ຄົນມົນເຂົາມາຫາກູເອງ. ຈັ່ງຊັ້ນແລ້ວ ວ່າໃຫ້ເຮົາໄປປະຕິບັດວ່າຊັ້ນ ມຶງເປັນໃຜດຽວນີ້? ມຶງຄືບໍ່ເຮັດ? ມຶງຄືບໍ່ເຮັດເອົາເອງ ອີ່ຫຍັງກໍເລີຍເນາະ. ເຮົາຢູ່ແຕ່ເຮົາເດ້. ອັນແຫຼະ ຟັງໄວ້ແດ່ເດີ ພວກຊິໄປຫາຊື້ຂອງເຂົານັ້ນ ພວກຕະກຸດຂອງຂັງອີ່ຫຍັງຫັ້ນນະ ລູກຫຼຽນ ຫຼືວ່າກ້ອນຂີ້ໝາຄໍລໍແຄແລ ກ້ອນຫີນດຳໆ ທີ່ເຂົາເອົາ ບາງທີເຂົາກໍເອົາໄປເຜົາໃສ່ໃນຂີ້ດິນໄວ້ ແລ້ວໄປເຄາະເອົາ ແລ້ວເອີ້ນວ່າແກ້ວເພັດພະຍານາກຫຍັງຫັ້ນນະ. ຖ້າມັນສາມາດທີ່ຊິອະທິຖານຂໍໄດ້ຈິງໆນະ ມັນບໍ່ເອົາມາຂາຍ ມັນອະທິຖານເອົາແຕ່ມັນແລ້ວ. ຟັງໄວ້ດີໆ ມັນບໍ່ໄປເປີດແຜງສັກລາກດອກ ແມ່ນບໍ່ລະ? ຕະກຸດຂອງຂັງຫຍັງກໍແລ້ວແຕ່ ພວກໝາກຄູນເອົາຝ້າຍໄປຄຽນກ່ຽວອຳລອມແອມແລມໄວ້ ມີຫຍ້າຄົງຫຍ້າຄາໝົດນັ້ນ. ຖ້າມັນໄດ້ອີ່ຫຼີນັ້ນ ມັນບໍ່ໄປຢືນຂາຍຈັ່ງຊັ້ນ. ໄປຂາຍເຮັດຫຍັງ? ກໍໄປອະທິຖານເອົາໂລດລະເນາະ. ພວກປັນຍາອ່ອນເອີຍ ສ່ຳນີ້ຄິດບໍ່ອອກ. ຈັ່ງຊັ້ນແຫຼະ. ພວກຂາຍກໍຄືກັນ ສູກໍຄິດດີໆເດີ. ຖ້າມັນໄດ້ຈິງ ສູກໍຢ່າຂາຍ ສູກໍອະທິຖານເອົາຂອງສູນັ້ນແຫຼະເດີ. ອັນນັ້ນອັນນີ້ ປ້ອງກັນນັ້ນປ້ອງກັນນີ້ ຈັ່ງຊີ້ ບໍ່ໃຫ້ເຈັບ ບໍ່ໃຫ້ປວດ ບໍ່ໃຫ້ປ່ວຍ ໃຫ້ລ່ຳໃຫ້ລວຍ ສູກໍຢ່າໄປທຳງານເດີ ສູກໍນັ່ງວ່າຢູ່ຫັ້ນແຫຼະ. ລອງເບິ່ງດູ ມັນຊິໄດ້ບໍ່? ອັນນັ້ນຊັ້ນແຫຼະ ພວກບໍ່ໄດ້ ຄືວ່າລະວ່າ ພວກເດຍລະຖີ ມີຄວາມເຫັນຜິດ. ເດຍລະຖີນີ້ມີຄວາມເຫັນຜິດນອກຈາກຄວາມເປັນຈິງເດ້ ບໍ່ໄດ້ຟັງຄຳສອນພຸດທະເຈົ້າດອກ ພວກນີ້ເອີ້ນວ່າເດຍລະຖີ ໄມ່ຮູ້ທຳມະຊາດຕາມຄວາມເປັນຈິງ. ພວກນີ້ມີແຕ່ຄິດເອົາ ຄິດວ່າອັນນັ້ນອັນນີ້ ຕົ້ນໄມ້ ພູເຂົາ ຜີສາງນາງໄມ້ ເທວະດາ ແຂ້ວເສືອແຂ້ວຊ້າງ ຂອງສັດຕ່າງໆ ໃຫ້ມາປົກປັກຮັກສາຄົນໄດ້ ບໍ່ມີທາງ. ໂຕມັນເອງກໍຍັງຕາຍຢູ່ ແມ່ນບໍ່ລະ? ຄືແຂ້ວໝູຕັນນີ້ແຫຼະເນາະ ຕາສິນ. ຖ້າບໍ່ຕາຍຊິໄດ້ແຂ້ວມັນບໍ່? ຊັ້ນມາປັນຍາອ່ອນຄັກມານັ້ນ ແຕ່ຄົນກໍເລີຍ ມັນກໍພາແຂ້ວມັນແລ່ນໜີນັ້ນຕົວະເນາະ. ເພິ່ນຈະໄປຍິງມັນຕາຍໄດ້ຈັ່ງໃດ? ກໍຖ້າມັນຕັນນະ ມັນກໍພາແຂ້ວມັນແລ່ນໜີຕົວະ. ສ່ຳນີ້ກໍຄິດບໍ່ອອກບໍ່? ສ່ຳເລື່ອງງ່າຍໆໜຶ່ງເດ້ນີ້ກໍເລີຍ ເອົາມາແຕ່ໃສ? ລຸ້ນປູ່ ປູ່ເດ ຕາຍແລ້ວ ເປັນຂອງຜູ້ໃດມາ? ເປັນຂອງພໍ່ໃຫຍ່ ເປັນຂອງພໍ່ນະ ພວກນັ້ນເດ ຕາຍແລ້ວ. ແຂ້ວໝູຕັນນີ້ດີເດ້ ຈັ່ງຊັ້ນຈັ່ງຊີ້ ປົກປັກຮັກສາ ເຂົາວ່າເດ້. ຜູ້ຖືມາກ່ອນກໍຕາຍ ມັນເປັນລຸ້ນໆໆໆແລ້ວ. ບໍ່ ພຸ້ນໄປຄິດເຖິງໂຕມັນພຸ້ນແໝ ເຈົ້າຂອງແຂ້ວແໝ ໝູແໝ ໝູປ່າ ໝູແຂ້ວຕັນແໝ. ມັນຢູ່ໃສລະໂຕມັນນະ? ຖ້າບໍ່ຕາຍຊິໄດ້ແຂ້ວມັນບໍ່? ມັນກໍແລ່ນໜີຕົວະ. ໂອ້ຍ ອັນນີ້ກໍຄິດບໍ່ອອກເນາະ. ພວກບູຊາບວງສວງພະຍານົງພະຍານາກກໍຄືກັນບັດນີ້. ຖ້າມັນໄດ້ອີ່ຫຼີມັນບໍ່ຂາຍເດີ. ພວກກຳລັງຊິໄປຫາກໍດີ ພວກມັນຂາຍຢູ່ແລ້ວ ມຶງກໍຢ່າຂາຍແໝ ມຶງກໍນັ່ງນຶກເອົາຢູ່ຫັ້ນແຫຼ້ວ. ນັ້ນແຫຼະ ຖິ້ມໃຫ້ເບິດ. ພວກເຮົາ ເຮົາໝາຍເອົານິບພານຢ່າງດຽວ ບໍ່ສົນໃຈດອກແນວຈັ່ງຊັ້ນ. ຄົນປ່ວຍ ພວກປ່ວຍທາງຈິດ ພວກປ່ວຍທາງໂລກ ປ່ວຍວິນຍານ ພວກປ່ວຍບໍ່ຈັກຫຍັງ ປ່ວຍບໍ່ຈັກຄວາມຈິງ. ເວົ້າໃຫ້ມັນດ່າເດ້ນີ້. ໃຫ້ມັນ ກູຍົກໂຄດຕະກູນແຊ່ມັນມາດ່າໂລດ. ເບິ່ງດູກູຊິເຈັບບໍ່? ໃຫ້ມັນດ່າຈົນວ່າລ້ຽນຫົວມຶງອອກ ຕາດູນຟົ້ງອອກ ຄໍຂາດອອກໂລດ. ປ່ອຍມັນດ່າ ໂຄດພໍ່ໂຄດແມ່ມັນນີ້. ເວົ້າຄືຫຼວງປູ່ເຈົ້າຄຸນເຮົາ ໝາສີແມ່ງມັນ ກູຢູ່ໃກ້ກູເຕະປາກມັນຢູ່ວ່າຕິ. ຫຼວງປູ່ເຈົ້າຄຸນ ໝາສີແມ່ມຶງນີ້ວ່າຕິ. ຈັ່ງຊັ້ນລະ. ພວກເຂົາເຈົ້າເຫັນທາງແຮງວ່າ ພວກເຮົາຖິ້ມໃຫ້ເບິດ. ນີ້ ພວກເຮົາສຳນຶກໄວ້ໂລດ ສັກວັນໜຶ່ງນີ້ ຫຼືວ່າຕອນນີ້ຂະນະນີ້ ເຮົາຕ້ອງຕາຍຈາກທຸກສິ່ງທຸກຢ່າງເດ້. ແມ່ນເຈົ້າຊິຮັກປານໃດກໍຊ່າງ ຕາຍຄືເກົ່າ, ບໍ່ຮັກກໍຕາຍຄືເກົ່າ. ນີ້ແໝ ເປັນຫຍັງຄືບໍ່ຫັນເຂົ້າມາເບິ່ງໃຈຂອງເຮົາເອງນະ? ເບິ່ງຄວາມຮູ້ສຶກນຶກຄິດເຈົ້າຂອງເອງ ຍັງມີຄວາມອາໄລອາວອນຜູກພັນກັບສິ່ງໃດສິ່ງໜຶ່ງນະ ລ້ວນແລ້ວແຕ່ເປັນເຫດແຫ່ງການໄປເກີດຕໍ່ໄປເດ້. ເກີດຕໍ່ໄປກໍທຸກຕໍ່ໄປນັ້ນແຫຼະ. ແຕ່ວ່າທີ່ແນ່ໆນະ ທຸກຄົນຖ້າຢາກພົ້ນຈາກອະບາຍະພູມ ຈົ່ງສັດທາຢ່າຫວັ່ນໄຫວກັບພະລັດຕະນະໄຕເທົ່ານັ້ນ, ພຸດທຳສົງຢ່າງດຽວ. ຢ່າງອື່ນເຂົາຊິເວົ້າວ່າດີປານໃດກໍຊ່າງ ລະເຕະຖິ້ມ ພາສາມີແຕ່ຄຳເວົ້າວ່າ ແມ່ນບໍ່ລະ? ເທວະດາຮັກສາ ໂບດນັ້ນ ວິຫານນີ້ ເຈດີນັ້ນ ເຈດີນີ້ ມັນປ່ອຍຄົນເຂົ້າໄປລັກຂອງເຮັດຫຍັງຊັ້ນ ເນາະ ຕາສິນ ແມ່ນບໍ່ລະ? ບໍ່ວ່າແຕ່ນາກ ແຕ່ວ່າແຕ່ເທວະດາເດ້ນີ້ ຟາດແມ່ງເບິດເດ້. ສູປ່ອຍຄົນເຂົ້າໄປລັກຂອງໃນຫັ້ນໃນນີ້ເຮັດຫຍັງຊັ້ນ ຖ້າວ່າສູລັກສາ ຄືພວກເຂົ້າໃຈຜິດ. ຄຳວ່າເທວະດາຄືຫິລິໂອດຕັບປະທຳຢູ່ໃນໃຈເຈົ້າຂອງເອງ ເປັນຜູ້ເກງກົວຕໍ່ບາບ ສະດຸ້ງເກງກົວຕໍ່ບາບ. ຄຳວ່າລັກສານີ້ ເອີ້ນວ່າເທວະທຳ ທຳອັນທຳໃຫ້ເກີດເປັນເທວະດາ ບໍ່ແມ່ນເທວະດາໄປລັກສາໝ່ອງຫັ້ນໝ່ອງນີ້. ພະຍານາກກໍຄືກັນ ໂອ້ຍ ນາງຕ່ຳ ບໍ່ແມ່ນວ່າມັນຊິໄປລັກສາອັນນັ້ນອັນນີ້. ເຂົາຂຽນແຊກແຊງເຂົ້າມາຊື່ໆເດ້ນັ້ນນະ. ຖ້າມັນລັກສາໄດ້ ມັນກໍບໍ່ໃຫ້ມັນລົ້ມ ກໍແປນສວຍງາມເທົ່າດຽວນີ້ຊ້ຳແໝ ເນາະ. ຕັ້ງແຕ່ສ້າງຂຶ້ນໃໝ່ແລ້ວ ເອົາ ສູລັກສາເອົາເດີ ບາດນີ້ ແລ້ວກໍວ່າເຈັດຕົນມັ້ງ 12 ຕົນມັ້ງ ໂອ້ຍ ຈັກມັນຢູ່ໝ່ອງໃດ. ມັນປ່ອຍໃຫ້ລົ້ມຫາໂຄດແມ່ມັນຫຍັງຊັ້ນ ມັນຄືບໍ່ພາກັນປັດກັນກວາດຊຸກໄວ້ ແຕ່ວ່າມີລິດກໍເລີຍເນາະ. ແຕ່ວ່າເທວະດາລັກສາຢູ່ຫັ້ນ ລັກສາຢູ່ນີ້ ເຂົາຄືເຂົ້າໄປລັກຂອງຢູ່ ຄືບໍ່ຈັບເຂົາໄວ້ຊັ້ນ? ກູເຫັນແຕ່ຕຳຫຼວດໄດ້ແລ່ນໄປຈັບເອົາເນາະ. ຈັ່ງຊັ້ນແຫຼ້ວ ຄວາມເປັນຈິງນີ້ແໝ ມັນແມ່ນແນວຫຼອກລວງເດ້. ເວົ້າແລ້ວກໍຢາກຫົວ. ລະວັງເຂົາຈະມາຂ້ານະ ຊັ້ນ ມີແຕ່ກູຕົ້ມກິນແລ້ວ. ໂອ້ຍ ລະວັງ ບໍ່ຕ້ອງຫວັງດີກັບກູດອກ. ລະວັງປາກໄມ່ດີ ດຽວເຂົາຈະມາຂ້າ ຜີບິດປາກວ່າຊັ້ນ. ກູ ມຶງບໍ່ຈັກກູໂຕກິນຜີບໍ? ຜູ້ໃດຕາຍກໍເອົາພະນີ້ໄປສວດ ຈັ່ງຊັ້ນຕົວະ ກິນຜີຕົວະ. ພວກປັນຍາອ່ອນເອີຍ ບໍ່ຈັກຫຍັງ. ແລ້ວພວກເຮົາບໍ່ຕ້ອງໄປຫວັ່ນໄຫວກັບສິ່ງເຫຼົ່ານີ້ດອກ ເວົ້າມາຕະຫຼອດ ອັນແນວບໍ່ຈັ່ງຊີ້. ໃຫ້ເຮົາຢູ່ສະເພາະລັດຕະນະໄຕ. ເປັນຫຍັງກໍຊ່າງ ນຶກເຖິງຄຳສອນຂອງພະພຸດທະເຈົ້າ ກໍປະຕິບັດຕາມຄຳສອນພະເຈົ້າ. ໄດ້ບໍ່ໄດ້ກໍຊ່າງ ລະລຶກນຶກເຖິງ ຈັກບໍ່? ຖ້າຄົນມີພຸດທຳສົງເປັນທີ່ເພິ່ງ ບໍ່ຫວັ່ນໄຫວ ບໍ່ສົງໄສໃນທຳມະຄຳສອນພະພຸດທະເຈົ້າ. ເວລາໃດ ບາດນີ້ ເມື່ອຖ້າມັນມີສິນຂຶ້ນມາເອງຂອງມັນເອງ ໂດຍມີຄວາມຄິດນີ້ ວ່າບໍ່ເຄີຍຄິດໃນການບຽດບຽນທຳລາຍບຸກຄົນຜູ້ໃດຜູ້ໜຶ່ງ ເສຍຊີວິດຊັບສິນ ຕະຫຼອດທັງພາລະສັດ ນັ້ນແຫຼະພະໂສດາບັນ. ເຈັດຊາດມັ້ງ ສາມຊາດມັ້ງ ໜຶ່ງຊາດມັ້ງ ກໍແລ້ວແຕ່ ຂຶ້ນຢູ່ກັບຄວາມອາໄລໃນບຸກຄົນອັນເປັນທີ່ຮັກຊື່ໆເດ້. ເນຍ ມັນປະຄອງໄປຈັ່ງໃດກໍເຖິງ ໃຈບໍ່ລະ? ແມ່ນບໍ່ເຖິງຕອນເປັນມະນຸດ ກໍໄປເຖິງຕອນເປັນເທວະດາ ເພາະວ່າພວກນີ້ມັນສັ່ງສົມໄວ້ແລ້ວ ສັ່ງສົມໄວ້ຕອນເປັນມະນຸດເດີ. ສຸຕະມະຍະປັນຍາ ແມ່ນພາສາບາລີ ແມ່ນເຮົາຊິບໍ່ເຂົ້າໃຈກໍຊ່າງ ເມື່ອເຖິງເວລາໄປຈັ່ງຊັ້ນແລ້ວ ມັນຊິເຂົ້າໃຈເອງນະ ພາກພາສາ ເພາະພາສາທຳອັນສູງສຸດແລ້ວນັ້ນນະ ບໍ່ແມ່ນພາສາພູດ ບໍ່ແມ່ນພາສາຂຽນ. ຝຣັ່ງ ອັງກິດ ຂະເໝນ ເວົ້າມາແບບໃດກໍຊ່າງ ມັນອອກຈາກໃຈ ມັນແປໄດ້ຄືເກົ່ານັ້ນແຫຼະ. ນັ້ນແຫຼະ ຈັ່ງວ່າພວກເຮົາໝັ້ນໃຈໃນສະເພາະອັນນີ້ຢ່າງດຽວ ເຮັດຈັ່ງໃດເຮົາກໍຕ້ອງຕາຍຈາກ ພລັດພາກຈາກສິ່ງທີ່ຮັກ. ເຮົາຕ້ອງຢ່າຕາຍຫຼິ້ນນະ ຕາຍແມ່ງອີ່ຫຼີໂລດ ຈັກວ່າລະ. ຊິຕາຍທັງເປັນ ຫຼືຊິເປັນທັງຕາຍເທົ່ານັ້ນແຫຼະ ເຂົ້າໃຈບໍ່ລະ? ນັ້ນແຫຼະ ພະຍາຍາມເຫັນຕາມຄວາມເປັນຈິງຊັດໆ ແລະ ວິທີເຄື່ອງຢູ່ຢູ່ແລ້ວນັ້ນ ລ້ວນແລ້ວແຕ່ເປັນປະໂຫຍດຕໍ່ຕົນເອງລ້ວນໆເດ້ ການຢູ່ໃນລົມຫາຍໃຈຂອງຕົວເອງ. ອານິສົງອານຸພາບຫຍັງກໍແລ້ວແຕ່ ມັນປົກປັກຮັກສາເຈົ້າຂອງເອງ ບໍ່ມີຫຍັງປ້ອງກັນເຮົາໄດ້ເທົ່າສະຕິເຮົາເອງເດ້. ສະຕິນີ້ກຳນົດຮູ້ ຮູ້ຢູ່ໃນລົມຢ່າງດຽວນີ້ແຫຼະ. ສະຕິນີ້ເປັນຕົວກຳນົດຮູ້ ຮູ້ຢູ່ໃນລົມ. ມັນຊິສຳຜັດຮູ້ອີ່ຫຍັງກໍແລ້ວແຕ່ມັນດອກ. ພະຍາຍາມຈະສົ່ງໃຈໄປທາງໃໝ່ ຫຼືເອີ້ນວ່າສະຕິສຳຄັນສຸດ. ມັນຊິເກີດຫຍັງຂຶ້ນກັບມາລົມ ເກີດຫຍັງຂຶ້ນກັບມາລົມ ມັນຊິເຫັນຜີສາງນາງໄມ້ເທວະດາອິນພົມ ກັບມາລົມຢ່າງດຽວ ຢ່າຫວັ່ນໄຫວໄປກັບມັນ. ອັນຮູ້ກໍຄືຮູ້ ມັນກໍກາຍເປັນທາດຮູ້ໄປຊື່ໆນັ້ນ ແນວມັນນະ. ສິ່ງຕ່າງໆທີ່ເຂົ້າມາກະທົບກັບສຳຜັດກັບເຮົານັ້ນ ຢ່າສົນໃຈ ຢ່າຫວັ່ນໄຫວເຂົ້າໄປ ຢ່າໄປຫາຄຳຖາມ ແລະ ຄຳຕອບ ມັນຕົວະເຮົາອອກຈາກຄວາມຕັ້ງໝັ້ນເດີ ຕົວະອອກຈາກຄວາມຕັ້ງໝັ້ນ ຄືສະມາທິ. ສິ່ງທັງຫຼາຍເຫຼົ່ານັ້ນເປັນອຸບັດເກີດຂຶ້ນໃນຂະນະທີ່ເຮົາທຳຄວາມສະຫງົບໃນລົມຫາຍໃຈຂອງເຮົາເອງ. ມັນກໍມີສິ່ງຕ່າງໆຫຼາຍຢ່າງທີ່ເຂົ້າມາທົດສອບທົດລອງບໍ່ໃຫ້ ທົດສອບທົດລອງວ່າເຮົາຊິຫວັ່ນໄຫວໄປກັບມັນບໍ່ ຄິດໄປກັບອັນນັ້ນກັບອັນນີ້ບໍ່. ແຕ່ຢູ່ກັບລົມຢ່າງດຽວເຖີ ເພາະທຸກຢ່າງທີ່ເຂົ້າມາກະທົບສຳຜັດ ມີແຕ່ເກີດດັບ ເກີດດັບ ເກີດດັບ ບໍ່ແຊ່ຢູ່ຈັ່ງຊັ້ນຕະຫຼອດ. ຂົນລຸກກໍບໍ່ຂົນລຸກຕະຫຼອດ ສັ່ນໂຍກຊ້າຍໂຍກຂວາກໍບໍ່ໂຍກຕະຫຼອດ ອີ່ມເອີບກໍບໍ່ອີ່ມເອີບຕະຫຼອດ ຫຍັງກໍບໍ່ຕະຫຼອດ ນັ້ນ ເຫັນບໍ່ລະ? ມີແຕ່ຂອງບໍ່ທ່ຽງແທ້ ບໍ່ຈີລັງ ບໍ່ຢັ້ງຢືນ ເປັນອະນິດຈັງ ເປັນອະນັດຕາ. ເຮົາຊິໄປຍຶດໃຫ້ມັນມາທຸກເຮັດຫຍັງນັ້ນ? ຖ້າບໍ່ຍຶດທຸກກໍບໍ່ມີດອກ. ມັນທຸກເພາະວ່າມັນຍຶດຊື່ໆ. ອັນນີ້ແຄ່ຂອງຄວາມຮູ້ສຶກທາງຮ່າງກາຍທີ່ມັນເກີດ ມີສັ່ນ ມີຂົນລຸກ ມີສະບັດແຂນສະບັດຂາ ກໍແລ້ວແຕ່ ເຢັນລຳລຶກແບບນັ້ນແບບນີ້ ວູບໆວາບໆ ເກີດຫຍັງຂຶ້ນກໍຊ່າງ ຢ່າໄປຄິດຫາເຫດຜົນກັບມັນ ຢ່າໄປຄິດຫາວ່າເກີດຂຶ້ນຈາກຫຍັງວະ ຮ້າຍຫຼືດີວະ ນີ້ແໝ ລົມຢ່າງດຽວ ຕັດເບິດ. ຂອງພາຍນອກຄືກັນບັດນີ້ ເປັນເທວະດາລອຍມາກໍຊ່າງ ເປັນພະພຸດທະເຈົ້າມາສະແດງທຳກໍຊ່າງ ຢ່າໄປສົ່ງກະແສຄວາມຄິດອອກໄປຢາກຮູ້ນັ້ນນີ້ ຂະໜາດນັ້ນແຫຼະ. ພາສາຫຍັງເຫັນຫຼາຍໆຢ່າງນະ ເບິ່ງມັນຊື່ໆ ຮູ້ຢູ່ກັບມັນຊື່ໆ ຮູ້ຢ່າງມີສະຕິ ເຂົ້າໃຈບໍ່? ສະຕິນີ້ຢ່າອອກຈາກລົມເດ້ ຢ່າອອກຈາກລົມ. ອັນສ່ວນທີ່ມັນມາຜ່ານປາກົດການເກີດຂຶ້ນນະ ປາກົດການທີ່ເຮົາເຫັນນະ ມັນກໍແຄ່ວ່າເຮົາຮູ້ກັບມັນຊື່ໆເດ້ ບໍ່ໄດ້ເຂົ້າໄປຢູ່ ບໍ່ໄດ້ເຂົ້າໄປເປັນນຳມັນເດ້. ໃນພາບຜີ ໃນພາບເທວະດາ ໃນພາບເມືອງ ໃນພາບຫຼາຍໆຢ່າງ ໃນແສງສີສຽງຫຍັງກໍຕາມເຖາະ ຮູ້ກັບມັນຊື່ໆເດ້ ບໍ່ແມ່ນໄປກັບມັນເດ້. ເຂົ້າໃຈບໍ່ລະນີ້? ເນຍ ສະຕິນີ້ຢູ່ກັບລົມ. ຄົນພາວະນາເປັນບໍ່ໄດ້ໂງກບໍ່ໄດ້ງ່ວງເດີ ບໍ່ແມ່ນປ່ອຍເຄີ້ມໄປແບບນັ້ນເດີ. ຕັ້ງຢູ່ກັບລົມຢ່າງດຽວ ນີ້ແຫຼະ ເພິ່ນວ່າຮູ້ສຶກຕົວທົ່ວພ້ອມໄດ້ຕະຫຼອດເວລາທຸກຂະນະ ມັນຊິໄປໃສ? ຮູ້ສຶກຕົວແລ້ວກໍຮູ້ທົ່ວພ້ອມ ຮູ້ສຶກໃນລົມນີ້ແຫຼະ. ສະຕິກໍຢູ່ໃນລົມນີ້ແຫຼະ ປັດຈຸບັນກໍຄືລົມນີ້ແຫຼະ. ອັນອື່ນໆມັນຜ່ານຜ່າມາຈັ່ງຊີ້ ພຸ້ນເຫັນບ້ານນັ້ນເມືອງນີ້ໄປ ກໍເຫັນໄປ ມັນເປັນປາກົດການອັນເກີດຈາກອຳນາດສະມາທິແຫ່ງຄວາມຕັ້ງໝັ້ນ ແລະນີ້ແຫຼະຕົວຊ້ອນ ຈັກວ່າມັນຊິໄຫຼໄປນຳພາບທີ່ເຫັນບໍ່ ນີ້ແຫຼະຕົວຊ້ອນ ແຊກຊ້ອນ ແລ້ວເອີ້ນອຸປະຈາລະ. ສິ່ງທີ່ເກີດຂຶ້ນໃນລະຫວ່າງທ່າມກາງຈິດທີ່ຕັ້ງໝັ້ນ ໃນລະຫວ່າງທ່າມກາງແຫ່ງຄວາມສະຫງົບ ເອີ້ນອຸປະຈາລະ. ມັນຊິເຮັດໃຫ້ເຮົາພຸ້ນຄິດອອກໄປແລ້ວ ຜູ້ບໍ່ທັນໄດ້ໝັ້ນຄົງນະ ເປັນທຳມະດາ ເຮັດດູເຂົ້າດູເຂົ້າກໍຊິນເອງດອກ ຊິນໃນການເຫັນ ແລ້ວກໍບໍ່ຫົວຊາ ບໍ່ນຳເຂົ້າມາຄິດນຶກອັນນັ້ນນີ້ດອກ ມັນແຄ່ນັ້ນແຫຼະ ເນຍ ມັນຈະແຄ່ນັ້ນແຫຼະ ແຄ່ນັ້ນແຫຼະ ໄປເລື້ອຍໆ ນັ້ນແຫຼະ. ສັງເກດເຈົ້າຂອງເດີ ຖ້າໂງກງ່ວງນັ້ນນະ ພະຍາຍາມກັບມາຢູ່ກັບລົມໃຫ້ໄດ້ ຢ່າປ່ອຍມັນເຄີ້ມໄປ. ຢ່າປ່ອຍມັນເຄີ້ມໄປກັບນິມິດພາບ ນິມິດສຽງ ນິມິດຫຍັງກໍແລ້ວແຕ່ ຢ່າປ່ອຍມັນເຄີ້ມໄປກັບຄວາມໂງກງ່ວງ. ຖ້າມັນງ່ວງກໍລຸກຂຶ້ນໄປຍ່າງ ຍ່າງກັບລົມນີ້ແຫຼະ ເດີນກໍເດີນກັບລົມນີ້ແຫຼະ ບໍ່ໄປເດີນກັບແນວອື່ນລະ. ມັນມາກມາຍສາລະພັດ ອັນຕ່າງໆ ມັນຊິມາກະທົບສຳຜັດໃຫ້ເຮົາອອກຈາກຄວາມຕັ້ງໝັ້ນ ອອກຈາກສະມາທິ. ແລະໃຫ້ພວກເຮົານັ່ງຢູ່ມັນກໍບໍ່ງ່ວງດອກນາ ຖ້າຈັບມັນຖືກແລ້ວ ເຂົ້າໃຈບໍ່ລະ? ນັ່ງຢູ່ນີ້ກໍນັ່ງຮູ້ກັບລົມນີ້ເດ້ ບໍ່ໄດ້ປ່ອຍໃຫ້ເຄີ້ມເດ້. ພວກປ່ອຍເຄີ້ມໄປນັ້ນແຫຼະ ຄືມັນອ່ອນໄຫວ ມັນຫວັ່ນໄຫວໄປແລ້ວເດ້. ທີ່ຈິງສະຕິມັນມີຕະຫຼອດເດີ ຝຶກໄປເລື້ອຍໆ ລ້ວນແລ້ວແຕ່ເປັນຜົນຂອງເຮົາເອງເດ້. ເຮົາຝຶກເຮົາກໍໄດ້ຕົວະ ກໍຮູ້ຂອງເຮົາເອງຕົວະ ເຮົາກໍລະເຮົາເອງ ບໍ່ໄດ້ໄປລະໃຫ້ໃຜເດ້. ຈັ່ງຊັ້ນແຫຼະ ວ່າທຸກຄົນນັ້ນນະ ແລະ ຫຼາຍໆຢ່າງໃນການ ຖ້າຄົນຮູ້ຈັກວິທີຊົງຊານ ຈະເລີນຊານ ຈະເລີນສະຕິປັດຖານສີ່ ດ້ວຍອານາປານະສະຕິ ມັນເປັນເທິງສະມະຖະ ມັນເປັນເທິງວິປັດສະນາ ມັນລວມຢູ່ໃນໂຕດຽວກັນເບິດແລ້ວ. ເຫັນອະນິດຈັງ ເຫັນອະນັດຕາ ກໍເຫັນຢູ່ໃນນີ້ ເຫັນທຸກກໍເຫັນຢູ່ໃນນີ້ເດ້. ເຫັນຢູ່ໃນລົມເຮົານີ້ແຫຼະ ເຮັດໄປເຖາະ. ແລະ ຜົນພອຍໄດ້ກໍມີຕັ້ງມາກມາຍບາດນີ້ ໃນການດຳເນີນຊີວິດ ໃນການດຳລົງຊີວິດ. ຄົນທີ່ຕິດຂັດເລື່ອງການເງິນການງານກໍຈະຄ່ອຍໆດີຂຶ້ນ ເຫັນບໍ່? ແມ້ອຸບັດຕິເຫດ ປະສົບອຸບັດຕິເຫດຮຸນແຮງນີ້ ຄົນບໍ່ເປັນຫຍັງເດ້ ເຖິງຂັ້ນເສຍຊີວິດກໍເສຍຊັບສິນນິດໜ້ອຍເທົ່ານັ້ນເດ້. ນີ້ລະມັນດີຂະໜາດນັ້ນແຫຼະ. ບໍ່ໄດ້ໄປລົງທຶນ ບໍ່ໄດ້ໄປຫາໄປເຊົ່າຊື້ຂອງຂັງຂອງເຂີຍຂອງຂາຍຫຍັງມາເດ້. ນີ້ລົມຫາຍໃຈເຈົ້າຂອງເອງ ສະຕິເຈົ້າຂອງເອງ ໄດ້ຮັກສາເຈົ້າຂອງເອງ ຈັກວ່າລະ ເກີດຂຶ້ນອຳນາດຊານເຈົ້າຂອງເອງ ນີ້ສະມາບັດຂອງເຈົ້າຂອງເອງ ບຸນເຈົ້າຂອງເອງ ໄດ້ຮັກສາເຈົ້າຂອງເອງ. ຖ້າເຮົາມີຂອງເຮົາແລ້ວນັ້ນ ມັນບໍ່ອຶດຜູ້ເຂົ້າມາຫາເຮົາດອກ. ເຂົ້າມາຂໍບຸນນັ້ນແຫຼະ ແຫຼະ ວ່າໃຫ້ເຮັດເທີມັນເປັນເຄື່ອງຮັກສາຕົນເອງ ມັນບໍ່ໄດ້ຮັກສາແຕ່ອັນຊີວິດເດ້ ມັນຮັກສາຈິດ ເພື່ອບໍ່ໃຫ້ອອກນອກลู่ນອກທາງພ້ອມເດ້ ສະຕິນີ້ ຕົວເນີ້ຍ ທີ່ພາເຮັດຢູ່ດຽວນີ້ແຫຼະ ຊົງຊານຈະເລີນຊານ ພຸ້ນ ມັນມີຕັ້ງແຕ່ຊິໄປທາງສູງຢ່າງດຽວ ບໍ່ມີຕ່ຳ ໄປສຸຄະຕິຢ່າງດຽວ ຈົນຮອດພົ້ນອອກເບິດທຸກຢ່າງພຸ້ນເດ້. ແລ້ວກໍມັນເຮັດງ່າຍໆນີ້ໜຶ່ງ ເຮົາຢ່າໄປຄິດຍາກຫຼາຍ ແລ້ວກໍຕ້ອງເປັນເຮົາເຮັດເອົາເອງພ້ອມ ເຂົ້າໃຈບໍ່ລະ? ເຈົ້າຂອງກໍບັງຄັບເຈົ້າຂອງເອົາເອງຕົວະເນາະ. ຜູ້ໃດມາບັງຄັບ ບໍ່ມີຜູ້ໃດຢາກບັງຄັບໃຜເດ້ຢູ່ນີ້. ເຮັດເປັນແລ້ວກໍເຮັດເອົາ ຈັ່ງຊັ້ນແລ້ວ ມີເທົ່ານັ້ນໜຶ່ງເດ້. ເຮົາເລີ່ມຕົ້ນໃຫ້ແລ້ວ ເລີ່ມຕົ້ນໃຫ້ຮູ້ຈັກລົມນີ້ ອາການປີຕິນີ້ຄືອຸນາໂລມນີ້ລະ ໄປເຮັດເອົາ ກໍເທົ່ານັ້ນລະ. ເອົາລະ ພໍ.